ବଉଲା ଲୋ। ହଁ ଗୋ। ଏ ସଖୀ ଲଖୀ ନିମନ୍ତେ ବିଜେ କଲା ଲୋ ସଜନୀ। ସଜନୀ। ବାବା। ଏ ଶ୍ରୀ କାଲି ଭାଇ, ଇଟା କେଉଁଠୁ ଜର ଲାଗ ମାମୁଁ ଗୋ? କବାରେ ଆଇଛୁ, କବାରେ ଆଇଛୁ। ହଁ, କବାରେ ଆଇଛୁ। ଆରେ କହେବ କିଲୋ ଦୂତୀ, କହେବ କି? ଆରେ କହେବାର ଲାଗି ଆଇଛୁ। କହେବାର ଲାଗି ଆଇଛୁ। ଆଗୋ ମୋର ପୂରବୀ ଆଜି କରିଛ ତୁମେ କାହିଁକି? ହଁ। ହେ ମୋର ପୂରବୀ ଆଜି କରିଛ ତୁମେ କାହିଁକି? କହେବ କିଲୋ ଦୂତୀ, କହେବ କି? ସଜନୀ ଲୋ। ବାବା। ଆଗୋ ଆସିବା କାରଣ କହ। ଆର୍ କହେଲେ ଯାଉ ସନ୍ଦେହ ଲୋ। ଆର୍ କହେଲେ ଯାଉ ସନ୍ଦେହ। ଆର୍ ଗୀତେ କହଇ ରସିକ, ଗୀତେ ଲେଖଇ ରସିକ। ଆର୍ ଗୀତେ ଲେଖଇ ରସିକ, ତୁମେ ଯାଉଛ ମହକି। କହେବ କିଲୋ ଦୂତୀ, କହେବ କି? ସଜନୀ। ବାବା। ତାହେଲେ ତମେ ସତ କଥା କହିଲ, ଆକ୍ଚୁଆଲି କାଲି ଏତେ ରାତି କାହିଁ ଆସିଲ ବୋଲୁଛି? କହିଲେନି କେ? ହଏ, ହଏ। ଆଗ ଦୂତିକା ବୋଇଲେ ଶୁଣଲ ସହି, ଗୁପତ କଥେ କହିବି ମୁଇଁ। ମତେ ପଠେଇଛନ୍ତି ନନ୍ଦନନ୍ଦନ, ତୁମଠାରେ ତାଙ୍କର ବୋଲି ସେ ମନ ମା ସାତ ପୁରୁଷଙ୍କର ବର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାତି ଖେଲ ମକର। ଦେଖ ପୂର୍ବ ଭାଗ୍ୟ ଥିଲେ ତୋର ଲୋ ମକର। ସଜନୀ। ବାବା। ଯାହା ବିଲେ ହେଟା ମିତା ମାସା ଠାନେ ଏନ୍ତା କଥାବାର୍ତ୍ତା ମାନେ ହେସି କେଁ ଲୋ? ମା କାଁ ବୋଇଲି ଯେ? ଏସେନି। ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଏ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ସେ ପିଲା ଅଟେ ମୋଟେ ଭଣଜା। ଆଗ ତାଙ୍କର ନାମେ କହୁଁ ନ ପାଇଲ ଯା ଶୋଭା ବାଲ୍ୟକୁ ମୋର। ହେ କହିଲେ ନ ଜାଣି ଅଟୁ ତୁ ସିଆଣି ଦୂତୀ କେଲ କୁଟୁଣି। ଭାଇକେ ମନେ ନ କଲୁ ବିଚାର ଲୋ ସଜନୀ। ସଜନୀ ଲୋ, ଯାହା ହେଲା ହେଲା ନ ବୋଲି କୃଷ୍ଣ ପାଇଲାନ। ସେ ପିଲା ଠାନେ ମୋର ବି ମନଟା ଅଛେ ଗା। ହେଲେ ତମେ ତ ଜାଣୁଛ ସଜନୀ, ଶାଶୁ ନନ୍ଦର ଘର ଲାଗ୍ସି ବଢ଼ା ଡର। ତମେ ଯ, ପିଲାକେ କହିଦିଅ, ପିଲା ନିଜେ ଆସବେ। ତମର ମାଇ ଘରେ କହିଛ ନା, ତମେ ପରେ ଯ ବଲେ ବଲେ। ବୋଲେ ତୁମେ ନି ଯ? ନାଇଁ ଲୋ ସଜନୀ, ନାଇଁ। ତାହେଲେ କାଁ ବୋଲିକିରି କହିବି ବାବୁ ଘରକେ? ଏ ବାବୁକେ କହିଦେବ ଯେ, ହେ ଆସବେ ନ। କାଁ ଜାଣିଛ? ତମର ମାଇ କହିଛନ୍ ବୋଲବି ତ। ଶୁନ ତ ସଜନୀ, ବନ୍ଧୁକେ ମୋର କହେବ ଯାଇ। ହଁ, ହଁ। ହମ୍ ବାବୁକେ ରେ କହେବ ଯାଇ। ହଏ, କହେମି। ଏସେ ତ 12 ମାସରେ ସେ ଆସିବେ ନାହିଁ ମା। ଏ ମା, 12 ମାସରେ ଯଦି ନି ଆସନ ବୋଲେ ଆର୍ କେନ୍ ମାସେ ଆଇବେ? ଏସେନି। ଏ 12 ମାସ ଛାଡ଼ିକି ଯଦି ଅଲଗା କେନ୍ ମାସ ଯଦି ପିଲା ପାଇଲେ ସେ ମାସେ ଆସିବେ ଲୋ। ଏ ଦେଖ, 12 ମାସରେ ସେ ଆସିବେ ନାହିଁ ଗୋ। ହେ ବନ୍ଧୁକେ ମୋ ବାବୁକେ ଗା, ସୁନାକେ ରେ କହେବ। ଏ ସଜନୀ। ବାବା। ଜାଣିଛ ନା ସଜନୀ? ଆଗୋ ଆଦ୍ୟ ମାର୍ଗଶିର ଗୁରୁବାର ବ୍ରତ। ଏ ଦିନ ରାତି ମୋର ତ ସମୟ ନାହିଁ। ଏ ପୌଷ ମାସେ ବଡ଼ ଧନୁ ଯାତ୍ରା ହୁଏ। ହେ ହେ ମାଘେ ସରସ୍ୱତୀ ମୁଇଁ ପୂଜା କରଇ। ହଁ। ହେ ଫାଲ୍ଗୁନ ମାସରେ ମହାଶିବରାତ୍ରି। ହଁ। ହେ ଫାଲ୍ଗୁନ ମାସରେ ମହାଶିବରାତ୍ରି। ଏ ଧନ ଉପରେ ଥାଇ ମୁଇଁ ଦୀପ ଜାଲଇ ମା। ହଁ। ବନ୍ଧୁକେ ମୋର, ହେ କାହ୍ନୁକେ ଗା, ବାବୁକେ ରେ କହେବ ଯାଇ। ଏ ଶୁନି। ବାବା। ଆଗୋ ମାମୁଁ ଗୋ, ଆଗୋ ଚୈତ୍ରରେ ରାମ ଜନ୍ମ ବ୍ରତ କରେ। ହେ ବୈଶାଖେ ଚନ୍ଦନ ଯାତ୍ରା ପଡ଼ଇ। ହେ ଜ୍ୟେଷ୍ଠ ମାସେ ଶିବ ପାର୍ବତୀ ବିବାହ। ସାବିତ୍ରୀ ବ୍ରତରେ ମୁଇଁ ଉପାସେ ଥାଇ। ହେ ଆଷାଢ଼ ମାସରେ ଶ୍ରୀ ଗୁଣ୍ଡିଚା ଯାତ୍ରା। ହେ ଆଷାଢ଼ ମାସରେ ଶ୍ରୀ ଗୁଣ୍ଡିଚା ଯାତ୍ରା। ଏ ଧନ ଶ୍ରାବଣେ ଝୁଲନା ପଡ଼ଇ ଯାଇ ମା। ହେ ବନ୍ଧୁକେ ମୋର, ହେ କାହ୍ନୁକେ ଗା, ବାବୁକେ ରେ କହେବ ଯାଇ। ସଜନୀ ଲୋ, ଆର୍ କେ ମାସ ରହା ଜାଣିଛ ମାମୁଁ ଗୋ? ଆଗୋ ଭାଦ୍ରବରେ କୃଷ୍ଣ ଜନ୍ମ ବ୍ରତ କରେ। ଆର୍ ଅଶ୍ୱିନରେ ପୂଜେ ମୁଇଁ ମା ମହାମାୟୀ। ଅଶ୍ୱିନ ମାସ ବୋଲେ ହେଲା ଦଶରା ମାସ ରେ ସଜନୀ। ହଁ, ହଁ। ହେ ଦଶରା ମାସେ ମୁଇଁ ଭାଜି ତା କରସି ଗୋ ମାମୁଁ ଗୋ। ବଡ଼ ଉପାସରେ। ଆର୍ ବାଲି ଯାତ୍ରାରେ ମୋର୍ ତ ସମୟ ନାହିଁ। ଏ କହଇ ବିପିନ କହେବ ରେ ଧନ। ଏ କହଇ ବିପିନ କହେବ ଗା ଧନ। ମୁଇଁ ତ 12 ମାସ ଯାକର ବାରଣେ ଥାଇ ମା। ହେ ବନ୍ଧୁକେ ମୋର, ହେ କାହ୍ନୁକେ ଗା, ହେ ସୁନାକେ ରେ କହେବ ଯାଇ। ସଜନୀ, ତାହେଲେ ତମେ ବାବୁ କହିଦେବ, ବାବୁ ନେଇ ଆସବେ ଲୋ। ଆଗୋ ଦୂତିକା ବୋଇଲେ ଯାଉଛି ମୁଇଁ, ମୋର ବଳ ସନି ମାନିଲ ନାଇଁ। ଏ ମା ଶୁଣି ରାଧିକାନୁ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁଟେ କରମେ ଘିଚିବା ବୁଢ଼ା ହୁଡ଼ାରେ। ଆଗୋ ଦୂତୀ ପରବେଶ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର, କୃଷ୍ଣ ପାଶର ଗୋ।